ປ້າລຸງ ໄປໃສເອີຍ? ສະບາຍດີນະ ສະບາຍດີງາມໆເດີ. ໄປໃສ? ຢູ່ອະນຸບານໃດແລ້ວ? ຫົກ ອະນຸບານ ຢູ່ ປ.1 ພີ່ນ້ອງ ເຂົາໄປຮຽນໃນເມືອງເດີຈ້າ ທາງໄປສົ່ງກໍໄດ້ ເຂົາໄປຮຽນໃນເມືອງ ຮຽນໂຮງຮຽນເອກະຊົນພີ່ນ້ອງ ເອກະຊົນມີຮອດ ມ.ໃດ? ຮອດແຕ່ ປ.5 ຂ້ອຍແອບໄປ ຖາມ ຮອດແຕ່ປະຖົມ ແອບໄປຖາມມາແລ້ວວ່າ ເຂົາເວົ້າວ່າຍາມໜ້າກັບເຂົາ ເຂົາວ່າເຂົາເບິດປີແລ້ວບໍ່ມີປິດວ່າຊັ້ນ. ອໍ ເອົາເອກະຊົນນັ້ນເດ້. ອໍ ກໍເລີຍວ່າຊິປິດເທີມແລ້ວກໍຊິຢຸດສົ່ງ ຖ້າເປີດເທີມມັນຈັ່ງໄປໃໝ່. ເພາະວ່າທາງບ້ານເຮົາ ເພາະວ່າທາງບ້ານເຮົາແມ່ນຢູ່ຍາມຝົນນະ ມັນຊິເປື້ອນເດ້ພີ່ນ້ອງ ທາງມັນເລະ ມັນເປັນໜອງ ຖ້າມາກໍເຫັນບໍ່ ມາຫວ່າງຝົນຫວ່າງໃດນະ ກໍຕິດຂີ້ຕົມ ລົ້ມ ຕີນລົ້ມ. ຖ້າຍາມແລ້ງກໍຈະປະມານພີ່ນ້ອງ ກໍມີຝຸ່ນໄງກຸ້ມໆ. ນາງກໍຊິເຂົ້າໄປໃນເມືອງ ເຂົ້າໄປວຽກຈັກໜ້ອຍໜຶ່ງແຫຼະພີ່ນ້ອງເອີຍ. ກໍເລີຍວ່າໃຫ້ປິດເທີມນີ້ຈົບແລ້ວກໍໂຈະ ປີໜ້າຈັ່ງໄປໃໝ່. ຊິໄປທ່ຽວເບິດປີກໍບໍ່ໄຫວດອກ ຊ່ວງນີ້ແຮ່ງກໍນ້ຳມັນຂາດແຄນ ນ້ຳມັນ ໂອ້ຍ ພີ່ນ້ອງເອີຍ ຂາດແຄນ ນ້ຳມັນ ນ້ຳມັນປັບຂຶ້ນອີກ. ລາວຂາດນ້ຳມັນ ຊື້ເກີນກໍບໍ່ໄດ້ເນາະ. ຊື້ຫຼາຍ ເອົາຖັງກະເທິງຍັງໄປຊື້ໄວ້ກໍບໍ່ໄດ້. ໃສ່ເຕັມລົດແລ້ວກໍມາ ເຂົາກໍບໍ່ຢາກໃຫ້ຕຸນເດ້. ຊິໄປເກັບຕຸນນ້ຳມັນກໍບໍ່ໄດ້. ເປັນເຊື້ອເພີງເນາະ ຈາກບ້ານນາງອອກມາ ຖ້າຄ່ອຍຂີ່ກໍຫ້ວຍ 15 ກິໂລ. ຄ່ອຍຂີ່ອອກມາແລ່ນບໍ່ພໍ 30 ປະມານເຄິ່ງຊົ່ວໂມງ ຫຼື ຊົ່ວໂມງໜຶ່ງ. ນີ້ ຈາກປ້ຳທີ່ບໍ່ຄ່ອຍໄດ້ຂາຍກໍໄດ້ຂາຍ ເພາະວ່າ ປຕທ ຕັ້ງ ແລ້ວກໍບໍ່ຄ່ອຍມີໃຜເຂົ້າປ້ຳນ້ອຍເດ້ບັດນີ້. ບັດນີ້ ປຕທ ນ້ຳມັນໝົດບັດນີ້. ໄດ້ເຂົ້າປ້ຳນ້ອຍ. ແມ່ນຢູ່ ບາງເທື່ອຄືກັນ ຄັນໄດ້ມາປາກຊ່ອງລະ ຄັນໄປເຕີມກໍໄປເຕີມ ແມ່ນ ຢູ່ພຸ້ນ. ເພາະເປັນນ້ຳມັນສະອາດເນາະ ວ່າແຕ່ເຕີມ ປຕທ ເກັບໄມ້ມັນແລ່ນປີດໄປໂລດ ຮ້ານນ້ອຍຕ້ອງແລ່ນອອກໄປອີກສາກ່ອນນະ ມັນຈັ່ງເກັບໄມ້ຈັ່ງຂຶ້ນ. ປຕທ ລະປິດນ້ຳມັນ ແລ້ວຕິດນ້ຳມັນເບິດ ແລ້ວກໍບໍ່ຮູ້ນ້ຳມັນຊິໄດ້ບໍ່ໄດ້. ນີ້ແຫຼະໃນຕົວເມືອງນາງພີ່ນ້ອງ ບ້ານນາງກໍປະມານນີ້ ສ່ຳນີ້ແຫຼະ ກໍ ອັນນີ້ມັນເປັນເມືອງບໍ່ໃຫຍ່ນະ ກໍມີຮ້ານຄ້າດູດີ ມີອັນນີ້ແດ່ ກໍສະເພາະແຄມທາງແຫຼະພີ່ນ້ອງ ຂ້າງໃນເຂົ້າໄປກໍຄືບ້ານເຮົາແຫຼະ ບ້ານນອກເຮົາແຫຼະ. ມັນຊິມີແຕ່ແຄມທາງແຫຼະ ເປັນຮ້ານສົ່ງ ເປັນຕະຫຼາດ ເປັນນັ້ນເປັນນີ້ ເປັນຕະຫຼາດຮ້ານສົ່ງ. ນີ້ນະ ຊິມີນ້ຳມັນຢູ່ ເປີດປົກກະຕິນີ້. ບາງຮ້ານລະປິດແມ່ນບໍ່? ແຕ່ວ່າຍັງບໍ່ທັນໄດ້ໄປເບິ່ງອັນ ປຕທ ອີກ ປຕທ ນະປິດ ເຮັດຮຽນແບບນ້ຳມັນໝົດ. ຫຼືວ່າເຂົາອາດຊິໂຈະນ້ຳມັນໄວ້ ປັບລາຄາ ມັນມີໂອກາດເດ້. ຮຽນຮອດ ປ.5 ກໍສະແດງວ່າຊິໄດ້ທ່ຽວຈາກບ້ານນອກເຂົ້າມາໃນເມືອງນີ້ 5 ປີ. ແມ່ນ ພີ່ນ້ອງ ຊິໃຊ້ເວລາ 5 ປີນະຈ້າ. ຜູ້ໃຫຍ່ວ່າອົດເອົາລູກເອີຍ ລຳບາກກໍໄດ້ເພື່ອອະນາຄົດລູກ 5 ປີໜຶ່ງ. ຕໍ່ໄປກໍຊິໃຫ້ເຂົ້າໂຮງຮຽນນັ້ນ ມ.ປາຍອີກ ອັນລັດຖະບານນີ້ແລ້ວ ໃຫ້ມັນໄດ້ພື້ນຖານ ອ່ານອອກຂຽນໄດ້ຊື່ໆ ບໍ່ເປັນຫຍັງດອກ. ມັນຮຽນເອກະຊົນມັນດີກວ່າບ້ານນອກທີ່ຮຽນຢູ່ເດ້ພີ່ນ້ອງ. ນ້ອງທຳນີ້ຍັງກຶກໆກະໆໄດ້ເຂົ້າໂຮງຮຽນ ມ.ນະເດີຈ້າ. ຢ່າງໜ້ອຍກໍໃຫ້ມັນໄດ້ຈາກປະຖົມ ຄືລຸ້ນເຮົາຫັ້ນເດ້ ໄດ້ຈາກປະຖົມໄປໂຮງຮຽນ ມ.ແລ້ວກໍໄດ້ແນ່ບໍ່ແນ່ກໍຢ່າມັນ. ດີແຕ່ເພິ່ນມີແມ່ໃຫຍ່ສົ່ງເສີມຢູ່ເບື້ອງຫຼັງ. ແມ່ຜູ້ເດັກນ້ອຍເຂົາກໍລົງມານະ ແຕ່ໂຮງຮຽນ ເຂົາຢູ່ໃນເມືອງນະ ເຂົາກໍມາສົ່ງຕັ້ງແຕ່ອະນຸບານ 1 ພຸ້ນນະ. ກິນມື້ລະເທົ່າໃດ? ມື້ລະ 100. ເປັນຈັ່ງໃດ? ກິນມື້ລະ 100. ໜ້າໂຮງຮຽນກໍມີຮ້ານຄ້ານີ້ແຫຼະພີ່ນ້ອງ ມີຮ້ານຄ້າ. ນີ້ແຫຼະ ມື້ງານໂຮງຮຽນນະ ນາງກໍໄດ້ມາພີ່ນ້ອງ ນາງກໍໄດ້ມາຮ່ວມງານກັບນາງ. ຢູ່ໃນບ້ານນາງກໍມາເຂົ້າຫຼາຍພີ່ນ້ອງ ມາເຂົ້າຫຼາຍ. ຄົນທີ່ເຂົາເຈົ້າມີເງິນແດ່ ແລ້ວກໍມີລົດມາສົ່ງລູກຮຽນຫັ້ນນະພີ່ນ້ອງ ເຂົາເຈົ້າກໍຈະເອົາລູກມາເຂົ້າຢູ່ເພຍ. ໄປ ນາງກໍຊິສົ່ງລູກຊຸມື້ ຊຸມື້ແບບນີ້ແຫຼະພີ່ນ້ອງ. ຍາມຄ່ຳກໍມາເອົາ 5 ໂມງແລງ 4 ໂມງແລງ. ແວະມາກິນເຂົ້າເຊົ້າ ຂຶ້ນມາບໍ່ທັນໄດ້ກິນເຂົ້າເຊົ້າພີ່ນ້ອງ. ອັນຮ້ານເຂົາເຈົ້າກໍ ໝ່ອງນີ້ກໍເຄີຍມາກິນຫຼາຍເທື່ອ ແລ້ວກໍຄົນໃນບ້ານນາງນະພີ່ນ້ອງ ຄົນໃນບ້ານດຽວກັນລະ ເຂົາເຈົ້າມາເປີດຮ້ານອາຫານຢູ່ນີ້ເນາະ ມາເປີດຮ້ານອາຫານຕາມສັ່ງຢູ່ນີ້. ໄດ້ອະໄລກິນເອີຍ? ກະເພົາໝູກອບພີ່ນ້ອງ. ຕາເວົ້າໄດ້ຈັງໃດ ໄປເກີດນຳກັນຢູ່ກໍຍັງເຖົ້າ. ສະບາຍດີ ສະບາຍດີ. ສົ່ງນ້ອງລິງກໍມາກິນເຂົ້າພີ່ນ້ອງ ນ້ອງລິງກໍຍັງບໍ່ທັນກິນເຂົ້າ. ໄປຈາກໝໍນັ້ນ ຂະໜົມ ຊື້ກິນໃຊ້ມື້ລະເບິດມື້ລະ 100 ພຸ້ນ. ແມ່ນ ຖ້າມື້ໃດເອົາຂະໜົມແພງໆກໍ 100 ກວ່າອີກນະ ເພາະວ່າມັນຂະໜົມ ເດືອນໜຶ່ງກໍຕົກ 3000 ລວມຄ່ານ້ຳມັນມາສົ່ງອີກ ປະມານເດືອນລະ 2000. ເດືອນໜຶ່ງອະເນາະ ເກືອບໝົດ ເດືອນລະ 2000. ຖ້າຄ່າຢູ່ຄ່າກິນກໍເກືອບໝື່ນ. ແຕ່ວ່າໂຊກດີທີ່ວ່າຄຸນຍາຍນະຊ່ອຍຄ່າຮຽນ ຄ່າໂຮງຮຽນຫັ້ນ. ແລ້ວກໍເອົາ ກໍອາຊີບຫຼັກໆຂອງນາງກໍເຮັດຂະໜົມສົ່ງຂາຍພີ່ນ້ອງ. ແລ້ວກໍຂາຍໃນຮ້ານເລັກໆນ້ອຍໆ ສ່ວນຫຼາຍກໍໄປລົງໃສ່ຂະໜົມ. ມາທຸກຄົນກິນເຂົ້າເຊົ້ານຳກັນ ເຈອຳມາລາພາໄປກິນເຂົ້າຫຼັງຈາກແລ້ວວຽກແລ້ວກໍ ເຂົ້າແຊບນະ ຂອງເພິ່ນ ຂອງອັນ ເພິ່ນເຮັດວຽກຢູ່ໄທ ແລ້ວເພິ່ນມາເປີດຮ້ານລາວ ບ້ານແຊບ. ເຂົາເຈົ້າເພິ່ນວ່າ ຖ້າໄປເຮັດງານຢູ່ເທບ ມັນຕ້ອງໄປເຂົ້າຮ້ານອາຫານຕາມສັ່ງ ຮ້ານໝູກະທະ ຮ້ານອັນນັ້ນນີ້ເນາະ. ນີ້ຊິຕິດຕໍ່ຊະ. ເພາະວ່າຄຸມື້ນີ້ຕ້ອງກິນ ເຂົາເຮັດກິນແຊບ ເຮັດກິນແຊບ ຜັດແຊບ ແຊບ ມັນຊິໄດ້ຂາຍ. ອັນນີ້ກໍເປີດບໍ່ແມ່ນ 2-3 ປີແລ້ວບໍ່ນີ້? ລູກຄ້າລາວກໍຫຼາຍແລ້ວ ລູກຄ້າໄປຈັບຂາຍ. ບໍ່ໄດ້ເຄີຍກິນເຂົ້າເຊົ້າປານນີ້ຈັກເທື່ອ ແຕ່ຕັ້ງແຕ່ 11 ໂມງ ບໍ່ໄດ້ເຄີຍກິນເທື່ອ. ຟັງບໍ່ເຂົ້າທ່ຽງບໍ່ເທື່ອ. ຕັ້ງໃຈວ່າຊິມາກິນເຝີ ແລ້ວເຮົາໄປຢາກກິນເຂົ້າ. ກິນເຂົ້າ. ມາແຕ່ໃນເມືອງພີ່ນ້ອງ ມາແຕ່ໃນເມືອງກໍເຂົ້າມາຢູ່ສວນອີກແລ້ວ ມາໝ່ອງຢູ່ອາໄສນີ້ແຫຼະຈ້າ. ແບບວ່າເຮົາໃສ່ຕົວຝຸ່ນແລ້ວ ແລ້ວເຮົາກໍຕອກຕະປູໃສ່ ແລ້ວກໍເໜັງຈັງຊີ້. ເພິ່ນ ເຂົາເຈົ້າເອົາເຮັດຊົງນີ້ເນາະ ເບິ່ງພີ່ນ້ອງ ຖືວ່າງາມເດ້ນີ້ ງາມ ງາມ ເຮັດອອກມານີ້ຖືວ່າງາມນີ້ ມັນເປັນໂກບທາງນີ້ ກໍຊິເຈີຍລົງມານີ້ໜ້ອຍໜຶ່ງ ສວຍ ເຮັດແລ້ວກໍງາມ ຂ້າງລ່າງກໍຊິປ່ອຍໂລ່ງ ກໍຊິເຮັດຫ້ອງນອນອີກຈັກຫ້ອງໜຶ່ງ ເຫັນຕາມແບບນະ ເຫັນຕາມແບບບອຍ. ມາເບິ່ງຄອງນ້ຳພີ່ນ້ອງ ເບິ່ງຄອງນ້ຳສອງເຖົ້ານີ້ນະຈ້າ ເຫັນວ່າຊິຮື້ໄມ້ບໍ່ ຫຼືແນວໃດ ຊິຮື້ໄມ້ ຫຼືປ່ອຍນ້ຳໃສ່ເລີຍ ປ່ອຍໃສ່ເລີຍ ມັນເຕັມໂລດ. ແລ້ວກໍຫາບົວ ຫາຫຍັງບົວໄດ້ ເທຖິ້ມໃນກະຄຸນະ ເອົາມາຕັ້ງໃສ່. ປ່ອຍນ້ຳມານີ້ສອງມື້ ຍັງຫາກະເຄິ່ງ. ເອົາບົວໃສ່ກະຖາງ ໃສ່ຂີ້ດິນ ແລ້ວກໍລົງໄປຕັ້ງໄວ້ຫັ້ນ. ຜັກຕົບກໍໄປເອົາຢູ່ເຮືອນອັນໄຄຄຳນີ້ ມັນຍັງບໍ່ມີ ເກັບ ນ້ຳມັນຈະຂຽວ. ແມ່ນ ນ້ຳມັນຈະຂຽວ ອັນໃບໄມ້ຫຍັງຕົກ ຫຍັງຂະຫຍະຕົກລົງເດ້ ມັນກໍຂຽວເປັນເລື່ອງທຳມະດາ. ແມ່ນ ໄຄແຕ່ມັນຕື້ນພີ່ນ້ອງ ມັນພຽງໜ້າເອິກໜຶ່ງລົງໄປນະ. ບາດຂອງນາງເຕະລົງໄປ ລິບຫົວປີກ ແມ່ນເມົາມາຕົກລົງໃຫ້ຕາຍ ຄືຕາຍຈ້ານະຄະ ມັນບໍ່ມີບັນໄດຂຶ້ນ. ຕົກແລ້ວກໍຕາຍຢ່າງດຽວນະ. ໃນຕົ້ນຊົມພູເຂົານີ້ຍັງຢູ່ ຍັງລອດ ພີ່ນ້ອງ ຂອງນາງນະຕາຍໂຄໂລ. ມັນແມງໄມ້ກິນໃບມັນ. ຕົ້ນໄຜ່ນັ້ນກໍຊິໄດ້ເອົາອອກເນາະ ຕົ້ນໄຜ່ ເອົາຕົ້ນໄມ້ທີ່ມາປູກໃກ້ໆນະ ທີ່ໃບມັນບໍ່ຫຼົ່ນ ຢ່າງເຊັ່ນຕົ້ນກ້ວຍຈັ່ງຊີ້ ຕົ້ນໝາກພ້າວ ແມ່ນ ໃບໄຜ່ມັນກໍຫຼົ່ນຢູ່ຊຸມື້ ມື້ລະຫຼາຍ. ໃບໄມ້ອີກແລ້ວ ໃບໄຜ່ມັນເນົ່າ. ແມ່ນ ໃບໄຜ່ເນົ່າ ໃບໄມ້ເນົ່າ ມັນກໍເລີຍຂຽວ. ຄັນສັ່ງໃນລາຊາດ້າ ສັ່ງນ້ຳອັນລະບາຍນ້ຳ ແນວປັ່ນນ້ຳ ອັນອອກຊີນະ ສັ່ງເຜື່ອເດີ. ອ້າວ ລະຂີ້ງໍ້ຂອງເຈົ້າບັດເປັ່ງນ້ຳໃສ່ເດີ. ຫື? ມື້ເຕັມ ເຈົ້າເບິ່ງຂອງເຮົາຄອງນ້ອຍໆ. ເອົາໂຊລາເຊວມາຕັ້ງນີ້ ໂຊລາເຊວມາຕັ້ງນີ້ເນາະ. ພໍບໍ່ໃຫ້ມັນໄດ້ຕາຍເດ້. ແມ່ນ ເຈົ້າກໍຕໍ່ກອກໄດນຳເຮົາໃຊ້ນະ. ຫ້ອງນ້ຳກໍເຮັດເຮືອນແລ້ວ ເຮັດຫ້ອງນ້ຳຕໍ່ບໍ່? ເຮັດເອງ ໂຫ ໄປເຮັດໃຫ້ກ່ອນໄດ້ຢູ່ຊິຈ້າງ ເພິ່ນຊິໃສ່ທໍ່ປະມານ ໃສ່ທໍ່ລຽງກັນມານະພີ່ນ້ອງ ປະມານສອງປອກລຽງກັນ ເຮັດໂອບໍ່? ເອົາບໍ່ແພງດອກ ກັນເອງກໍ 10,000 ເອີ ບໍ່ແມ່ນ ຄັນຜູ້ອື່ນຈ້າງນະ ຊິເອົາຢູ່ 5,000 6,000 ກັນເອງກໍຊິເອົາຈັກໝື່ນນີ້ລະ ນີ້ ທີມພໍ່ໃຫຍ່ເລີນກໍຢາກວ່າ ອັນໄປເຮັດຫ້ອງນ້ຳແມ່ນາງວ່າເອົາ 10,000 ເພິ່ນວ່າ ແຕ່ທັນໄດ້ຖາມ ກໍຊິແຍກອຸປະກອນ ເບັດເສັດກໍຊິຢູ່ 20,000 ນີ້ແຫຼະເນາະ. ມັນອຸປະກອນກໍແລ້ວແຕ່ເຮົາຊິເອົາ ອັນລາຄາຖືກລາຄາແພງ. ເອີ ບລັອກ ເພື່ອບລັອກ ເພື່ອເຫຼັກ ເພື່ອໂຖ. ແມ່ນ ຫຼັງຄາ ແລ້ວແຕ່ເຮົາແຫຼະ ອັນນັ້ນຊິເບິດຫຼາຍເບິດໜ້ອຍ ມັນຂຶ້ນຢູ່ກັບເຮົາເລືອກ. ກໍວ່າຢາກໃຫ້ເຂົາເຮັດໝ່ອງຫຼັງຄາລ້າງຖ້ວຍໜ້າຕູບນະ. ລານລ້າງຖ້ວຍ. ໂອ້ຍ ຕົກມາປີຊຸດ ອີຫຍັງກໍຢາກເຮັດ ບັດເບິ່ງຕົວເລກເພິ່ນວ່າບໍ່ເຫຼືອ ເຫຼືອ 300 ເຫຼືອ 300 ໃນບັນຊີ ໃນບັນຊີເຫຼືອ 300 ໂອ້. ຄັ້ງນີ້ປີໜ້າກໍໄດ້ສ່ຳນັ້ນອີກ. ຄັນຫ້ອງນ້ຳກໍຄັນເຮົາບໍ່ເຮັດ ກໍເອົາປີນີ້ບໍ່ແລ້ວ ບໍ່ມີເງິນເຮັດ. ດຽວຊ່າງຊິອອກມາຫານາງອີກພີ່ນ້ອງ ຊິມາເວົ້າເລື່ອງອັນຄະລືຫາດນາງນີ້ແຫຼະຈ້າ ຊິອອກມາເວົ້າເລື່ອງຄະລືຫາດນາງ. ເຮັດກ່ອນ ອັດໄວ້ສາກ່ອນ ນ້ຳບໍ່ທັນເຮັດ. ຄັນເຮັດແບບນີ້ນະ ຊິບໍ່ເປືອງເງິນ ແບບປອກອິດ ຕໍ່ຕັ້ງ ຕັ້ງຂຶ້ນເນາະ. ຕັ້ງໆ ຂຶ້ນແລ້ວກໍແລ້ວ ອັນແບບນີ້ມັນຊິ ອິດເບິດຄຸນໄດ້ບໍ່? ຮະ? ອິດເບິດຄຸນ. ອິດເບິດຄຸນກໍຕ້ອງເຮັດໃໝ່. ຂອງເບີ ອັນ ຂອງຂ້ອຍເບີກໍຈະໄດ້ເຮັດໄປອີກທໍ່ໜຶ່ງ ໄປເຮັດອີກລຸ່ມໜຶ່ງ ແຫວ່ງກັນ ຊັ້ນໝໍນີ້ຮັບບໍ່ໄຫວ. ມັນດັນເນາະ. ເອີ ມັນດັນ. ຫີນມັນດັນ ດິນມັນດັນ. ແຕ່ແບບເຮົາກໍ່ຫ້ອງນ້ຳ ແບບເຮົາກໍ່ ມັນຍັງບໍ່ໄດ້ມີຫຍັງນະ ຍັງບໍ່ໄດ້ຮູ້ວ່າມັນດີກວ່າແບບນີ້ບໍ່ ເພາະວ່າເຮົາກໍເຮັດຢູ່. ແບບນີ້ແໜ້ນກວ່າກ່ອນ. ນັ້ນແຫຼະ ຍັງບໍ່ຮູ້ຜົນເສຍຂອງມັນ ເພາະວ່າແບບທີ່ເຂົາກໍ່ ເຂົາຫາກໍ ປີນີ້ເຂົາຫາກໍກໍ່ ຖາມໃຜແຕ່ລະຄົນທີ່ເຮັດ ເຂົາກໍເລີ່ມເຮັດ ບໍ່ຮູ້ວ່າອະນາຄົດມັນຊິເປັນແນວໃດນະ ມັນຊິດີກວ່າແບບນີ້ບໍ່ ເຮົາກໍບໍ່ຈັກ. ເຮົາກໍເລີຍຍັງເລືອກບໍ່ຖືກວ່າຊິເອົາແບບໃດ. ພີ່ນ້ອງจ๋າ ແມ່ນລາພາຈາກກັນເດີຈ້າ. ກ່ອນອື່ນຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈ ຂອບຄຸນອ້າຍໆເບິດສູ່ຜູ້ສູ່ຄົນເດີຈ້າ. ສະຫວັດດີຄ່ະ. ດຽວປະຊິວ່າລົງຄລິບຊ້າ ບໍ່ສະໝ່ຳສະເໝີອີກເນາະຈ້າ ເພາະວ່ານາງກໍໄປທຸລະໄປໃນເມືອງ ເພື່ອຊິມາ ເພື່ອຊິໄປ ໂນ່ນນີ້ນັ້ນອີກ ກໍຫຼ້າຊ້າສວຍ.